ଏଇଟା ବାହାରକୁ ଯିବୁ, ବହୁତ ଅର୍ଜେଣ୍ଟ ଅଛି। ଇଆଡ଼ୁ ସାଡ଼ୁ କହି ତୁ ଏଇଠି ଅଛୁ? ମିଛ କହନି ଗୀତା, ହେଲେ ଆଜି ଯାହା କଲୁ ଆମକୁ ଏତେ ଖରାପ ଲାଗିଲା ଜାଣିଛୁ, କାହିଁକି ତୁ ଏମିତି କରୁଛୁ କହିଲୁ? ମରିବା ଯାଏ ଫ୍ରେଣ୍ଡ ମାନେ ଦରକାର ବୋଲି କୁହନ୍ତି, ବିଜୟ ମିଶିଗଲା ବୋଲି ଆମ ସାଙ୍ଗରେ ତୁ ଏମିତି କରିବୁ? ଇଏ କଣ ଗୀତା, ସାଙ୍ଗମାନଙ୍କ ପ୍ରତି ଏମିତି ରେସ୍ପେକ୍ଟ? ଗୀତା, ଏସବୁ ତୋ ପାଖରୁ ଆଶା କରିନଥିଲୁ ଆମେ। ଆମେ ଜାଣିଛୁ ବିଜୟ ଆଉ ତୋର ଏବେ ଏକାଠି ରହୁଛ ଗୀତା। ଥାଉ ଛାଡ଼, ଶେଷରେ ତତେ ବିଜୟ ମିଳିଗଲା, ଏତିକି ଆମ ପାଇଁ ଦରକାର। ଗୀତା, ହାତ ପୋଛିବା ପାଇଁ ଶରଣ୍ୟା ଘରେ ନାହିଁ ବୋଲି ଫୋନ୍ ରିସିଭ୍ କରୁନଥିଲା ସିଏ। ମୁଁ ତମକୁ ଫାଷ୍ଟରୁ କହୁଥିଲି ନା, ଏମାନେ ଏବେ ଆଗ ପରେ ମିଶି ଯାଇଛନ୍ତି, ଖାଲିଟାରେ ଆମକୁ କାର୍ଟୁନ୍ କରୁଛନ୍ତି। ତମେ ସବୁ ଏଠି? ଗୀତା, ଏମାନଙ୍କୁ ବି ଖାଇବାକୁ ଡାକିଥିଲ, ସୁପର ସୁପର। ଫ୍ରେଣ୍ଡସ୍, ଖାଇବାଟା ବହୁତ ଟେଷ୍ଟ ହେଇଛି, ଏମିତିରେ ବି ଟାଇମ୍ ହେଇଗଲାଣି, ଯାଅ ଯାଅ ଖାଇଦେବ। ଓକେ, ମୋ ମାମା ୱେଟ୍ କରିଥିବେ, ମୋର ବହୁତ ଲେଟ୍ ହେଲାଣି, ମୁଁ ଏବେ ଆସୁଛି। ଗୀତା, ମୁଁ ଏବେ ଆସୁଛି, ଶାଶୁମାଙ୍କୁ କହିଦେବ। ବାଏ ସାଙ୍ଗ, ମୁଁ ପରେ ଦେଖା କରିବି। ଗୀତା, ଗେଷ୍ଟ ମାନେ ଏଇ ଲୋକଟା ନା? ସରି ଫ୍ରେଣ୍ଡସ୍, ତମେମାନେ ସବୁ ଏଇଠି ବସ, ଜଷ୍ଟ ଟୁ ମିନିଟ୍ସ, ମୁଁ ଏଇ ଗଲି ଆଉ ଏଇ ଆସିଲି। ହଁ ରେ ସାଙ୍ଗମାନେ, ମ୍ୟାଡମ୍ ଏତେ ସମ୍ମାନ ଦେଇ ଡାକିଲେଣି, ଯାହା ଯଦି ଥବ ଖାଇଦେବ ଆଉ ଆସ। ବିଜୟ, ଗୀତା, ତମେ ମୋତେ ଖାଲି ଖାଇବାକୁ ଡାକିଛ ବୋଲି ଭାବିଥିଲି, ହେଲେ ସବୁ ଫ୍ରେଣ୍ଡସ୍ ମାନଙ୍କୁ ଡାକିଛ ଜାଣିନଥିଲି। ବିଜୟ, ସେମାନେ ପୁଣି କାହିଁକି ଆସିଲେ ମୁଁ ବି ଜାଣିନି, ସକାଳୁ ସକାଳୁ ସେମାନେ ହଠାତ୍ ଘରକୁ ଆସିଗଲେ, ତମେ ଆସିବ ବୋଲି ଅବଶ୍ୟ ମୁଁ ସେମାନଙ୍କୁ କହିନଥିଲି, ହଠାତ୍ ସେମାନେ ଆସି ମୋତେ ବି ସରପ୍ରାଇଜ୍ ଦେଇଦେଲେ, ହେଲେ ସେମାନେ ହଠାତ୍ କାହିଁକି ଆସିଲେ ସେ କଥା ମୁଁ ବି ବୁଝିପାରୁନି। ଏମାନଙ୍କର ଟିକେ ବି ବୁଦ୍ଧି ନାହିଁ। ଆଚ୍ଛା, ଆମେ ଏତେ ଦିନ ପରେ ଦେଖା ହେଲେ, ତିନି ଚାରି ଦିନ ହବ ଆମେ କଥା ହେଲେ, ଆମକୁ ଟିକେ ପ୍ରାଇଭେସି ଦରକାର ବୋଲି ନ ବୁଝି ଡାଇରେକ୍ଟ ଘରକୁ ପଳେଇ ଆସିଲେ, ସବୁଯାକ ମୂର୍ଖ। ବିଜୟ, ଆମେ ଦୁଇ ଜଣ କଥା ହଉଛେ ଆଉ ଏକାଠି ହେଲେଣି ବୋଲି ସେମାନେ କିଛି ଜାଣିନାହାନ୍ତି। ଆକ୍ଚୁଆଲି ବିଜୟ, ସେମାନେ ବହୁତ ରାଗିଛନ୍ତି ଆମ ଉପରେ। ଓ, ସତ କଥା ତ, ମୁଁ ଏ କଥା ପୁରା ଭୁଲି ଯାଇଥିଲି, ସେଥିପାଇଁ ଏମାନେ ସବୁଯାକ ମୋ ଉପରେ ମୁଁ ଭୁଲେଇଥିଲି। ଏମିତିରେ ବି ଏକାଠି ହେଇ ଆଗ ପରେ କଥା ହଉଛ କହିଥିଲେ ଆମେ ଖୁସି ହେଇଥାନ୍ତୁ, ଏମିତି ଚୋର କାମ କରିବା କ'ଣ ଦରକାର? ସେ ଯାହା କରୁଛନ୍ତି କରନ୍ତୁ ସାଙ୍ଗମାନେ, ହେଲେ ଏ ଦୁଇ ଜଣଙ୍କ ସହ ଫ୍ରେଣ୍ଡସିପ୍ କେବେ ବି ରଖିବା କଥା, ଏ ଦୁଇ ଜଣଙ୍କୁ ଏକାଠି କରିବା ପାଇଁ ଆମେ କେତେ କ'ଣ କାମ କରିଛେ କହିଲୁ, ହେଲେ ଆମକୁ କେମିତି ଆଭଏଡ଼ କରୁଛନ୍ତି ଦେଖିଲ। ଆଚ୍ଛା ହଉ, ତାଙ୍କ କଥା ତମେ ଛାଡ଼, ଆଣ୍ଟିକୁ ଟିକେ ଦେଖିଲ କେମିତି ଚୁପଚାପ ଛିଡ଼ା ହେଇଛନ୍ତି। ଏଇ କାହିଁକି ଏମିତି ଭାବୁଛ? ପରିସ୍ଥିତି ସେମିତି, ସେ ଟିକେ ବଦଳି ଯାଇଛି। ଆରେ ଦେଖ, ତମ ଘରେ ବାପା ମା ଅପେକ୍ଷା କରିଥିବେ, ତମର ଡେରି ହେଇଯିବ, ଏମିତି ତାଙ୍କୁ ଅପେକ୍ଷା କରି ବସନି, ତମେ ବି ଯାଅ। ଆଗରୁ ଆଣ୍ଟି ଆମକୁ କ'ଣ ଖାଇଛ କି ନାହିଁ, କେମିତି ଅଛ, କ'ଣ କରୁଛ ସବୁ ପଚାରନ୍ତି, କିନ୍ତୁ ଏବେ ଦେଖିଲେ କେତେବେଳେ ଯିବ ବୋଲି ଇଣ୍ଡାଇରେକ୍ଟଲି ପଚାରୁଛନ୍ତି। ଆଣ୍ଟି ବି ବଦଳି ଯାଇଛନ୍ତି, ସେ ବି ଆଗ ପରି ନାହାନ୍ତି। ଏମିତି କିଛି ହେଇଥିଲେ ଏସବୁ ତାରି କାମ ବୋଲି ଭାବିଥାନ୍ତି। ଯାଉ,
सेतिके कॉन्फिडेंस रे सह कथा हेली ठीक हेला जदि से मानकर डाउट आज सत हो जाईथांता ताहले मु आज धरा पड़ी जाईथांती सासू मां को स्मरण शक्ति न फेरिबा जाय मते प्रति सेकंड रे सतर्क रहबा को पड़िबो सावधान हबा को पड़िबो मु पठेथिबा लेटर एते डरी छी माने ए वीडियो 100 गुण अधिक भय सृष्टि करिवो तापरे एमाने करिथिबा भूल गोटी गोटी करी सामना को आनी बाक पड़िबो तंको मु एमिते छाड़िबिनी मु तंको जळे जळे मारिबी आडू साडू कहि तू एठी अछो मिछ कहने गीता हेले आज जहा कलु आमको इत्ते खराब लागले जानिछु काहे कि तू एमिते करूछु कहिले मरिबा जाय फ्रेंड माने दरकार बोली कहंती विजय मिसी गला बोली आमो संगर तू एमिते करिवु ये कोन गीता संग मानो प्रति एमिते रिस्पेक्ट गीता ए सब तो पाखरु आशा करि नथुलु आमे जानिछु विजय आउ तोर एबे एकाटी रहउछ गीता थाउ छाड़ा शेष तेज विजय मिल गला एम दरकार गीता हाथ पोछा घरे ना बोली फोन रिसीव कर ना सी मु तुमको फास्ट रू कहली ना एम एवं आग पर मिसी जा आलेटा राम को कार्टून कर दें तो मैं सब ये गीता एमन को भी खाइबा को डाकी थेलो सुपर सुपर फ्रेंड्स खाइबा तो बहुत टेस्ट है जी एमित्री भी टाइम ही गला जाओ जाओ खाई दबो ओके मो मामा वेट करी थे मोर बहुत लेट है लानी मु एबे आसोची गीता मु एबे आसोची सासुमा को कहीदेव बाय सांग मु पर देखा करी गीता गेस्ट माने ए लोगटा ना से सॉरी फ्रेंड्स तमे माने सब एठी बस जस्ट 2 मिनट्स मो ए गली आ ए असली हाँ रे सांग माने मैडम ये सम्मान दे डाकिले जहाँ जदि थब खाई दबा आस विजय गीता तमें तो मत खाली खाइबा को डाकिछ बोली भाभी थी हेले सब फ्रेंड्स मान को डाकिछ जानी नथिले विजय से माने पुनी काहे के आसिले मु भी जानिनी सकाळ सकाळ से माने हटात घर को आसी गले तमें आसिबो बोली अवश्य मु से मान को कहि नथिली हटात से माने से मते भी सरप्राइज दे दिले हेले से माने हटात काहे के आसिले से कथा मु भी बुझी परुनी छे ए मन कर टिके भी बुद्धि नाही अच्छा आमे एते दिन पारे देखा हेले 3-4 दिन हबो आमे कथा हेले आमो को टिके प्राइवेस दरकार बोली न बुझी डायरेक्ट घर को पळी आसिले सब जक मूर्ख अ बिजे आमे दि जण कथा होचे आ एकाठी हेलेने बोली से माने किछ जानि नहंती एक्चुअली बिजे से माने बहुत रागी छंती आमो उपरे ओ सत कथा तो मुए कथा पूरा भूली जाईथिली सेति पई ए माने सब जक मो उपरे मो भूलैथिले एकाठी आग पर कथा होचो कहिथिले आमे खुशी हेथांतु एमिति चोर काम करबा कोन दरकार से जहा करूचंती करंतु संग माने हेले ये दि जणक सब फ्रेंडशिप केबि रखबा